ଆଜି ଘରେ କିଏ ନାଇଁ ନା, ତ ଘରେ କିଏ ନାଇଁ ନା ବୋଲି କରି ସେ ମୁଇଁ ଟିକେ ଆରାମ ସେ ଶୋଇବି ବୋଲି ଦେଖିଦେଲି ଯେ ଇ ବୁଆ 11 ବାଜିଗଲା ନା। ବାପରେ, କାଁ କରବ, ସବୁ ଲୋକ୍ ଛୁଟିରେ ଯାଇଛନ୍, ଘରେ କିଏ ବି ନାଇଁ ନା, ଶ୍ରୀନୁ ନାଇଁ ନା, ଲାଡୁ ନାଇଁ ନା, କେହି ବି ନାଇଁ ନା, ସମସ୍ତେ ଯାଇକି ନେଇକି ଘରକେ ଛୁଟି ନେଇ ଯାଇଛନ୍। ତ ସେଥିର୍ଲାଗି ନେଇସି ପୁରା 11 ବାଜିଗଲା ନା। ଫାଷ୍ଟ ଉଠିକରି ମୁଇଁ ଟିକେ ବ୍ରସ୍ ଫ୍ରସ୍ କରିଦେଲି, କାଁଜେ ଜଲ୍ଦି ଜଲ୍ଦି ରାନ୍ଧବାର୍ ଅଛେ, ଇଆଡ଼େ ଡ୍ୟୁଟି ଟାଇମ୍ ବି ହେଇଯିବା, ସେଥିର୍ଲାଗି ବ୍ରସ୍ ଫ୍ରସ୍ କରି କରି ସେଭିଂ ଫେଭିଂ ବି କରିଦେଲି ମୁଇଁ ଟିକେ, କାଁଜେ କି ସବୁ ଯାକ ଟାଡ଼ି ମେଛା ଟିକେ ଥିଲେ ମକେ ବେଶୀ ଭଲ୍ ନାଇଁ ଲାଗେ। ତ ସେନର୍ ଲାଗି ନେଇସି କି ସେଭିଂ ଟିକେ କରିଦେଇ କରି ଗାଧା ପାଧା ବି ଟିକେ କରିଦେଲି, କାଁଜେ କି ଫଟାଫଟ ଗୁଟେ ସାଙ୍ଗେ ଏକା ସବୁ କାମ୍ ସରେଇ ଦେବାର୍ ଅଛେ। ଗାଧି ଗୁଧା କରି ନେଇସି କି ଆର୍ ଟିକେ ପୂଜା କରିଦେଲି ଭଗବାନକେ ଟିକେ। ଫାଷ୍ଟ ଗାଧି କରି ଆସିକରି ଟିକେ ପୂଜା କରିଦେଲି, ଭଲ୍ ଲାଗେ। ତାପରେ ନେଇକି ମୁଇଁ ଟିକେ ଗ୍ୟାସ୍ ଜଲେଇ କରି ଅଣ୍ଡା ତିନିଟା ବସେଇଦେଲି, ଅଣ୍ଡା ବିରିୟାନୀ ଟିକେ ବନେଇବି ମୁଇଁ। ତ ସେଥିର୍ଲାଗି ଟିକେ, କାଁଜେ କି ବହୁତ ଦିନ ହେଲା ନା ଚିକେନ୍ ବିରିୟାନୀ ଖାଇ ଖାଇ କରି, ଆଜି ଟିକେ ଅଣ୍ଡା ବିରିୟାନୀ ବନାଇବା, କାଁଜେ କି କିଏ ନାଇଁ ନା ଘରେ, ତ ଏକଲା ନା। ତିନିଟା ଅଣ୍ଡା ବନେଇ ଦେଇ କରି ନେଇସି କି ପୁରା ସିଝେଇ ଦେଇ କରି ପୁରା ଭାତ ବି ହେଇଗଲା ରେଡି। ଆର୍ ଅଣ୍ଡା ବିରିୟାନୀ ପୁରା ମସ୍ତ ହେଇଛେ ପୁରା। ଆରୁ ଗାଲି ଦେଲି ଭାତ ପୁରା, ତାପଛେ ନେଇସି ଅଣ୍ଡା ଟିକେ ପକେଇଦେଲି, ପିଆଜ ଟିକେ ପକେଇଦେଲି, ଡାଇରେକ୍ଟ ପ୍ରେସର ମାରିଦେବି, କାଁଜେ କି ପ୍ରେସରରେ ପକେଇଦେଲେ ଫଟାଫଟ ହେଇଯିବା ବୋଲି କରି। ତ ସେନର୍ ଲାଗି ମସଲା ଫସଲା ପୁରା ରେଡି କରିଦେଇଥିଲି, ପକେଇ ଦେଇକରି, କାଁଜେ କି ଏକଲା ଅଛେ ନା, ଯେନ୍ତି କରି ଘାଟି ଘୁଟା ଦେଇ ଦେବାର କଥା, କଲର୍ ଫଲର୍, ବିରିୟାନୀ ମସଲା ସବୁ ଯାକ ପକେଇ ଦେଇକରି ଟିକେ ମୋର୍ ଅଣ୍ଡା ବିରିୟାନୀ ପୁରା ଗୋଟେ ସିଟିରେ ରେଡି। ଆପଣମାନେ ଦେଖିପାରୁଥିବେ, ମୋର୍ ଅଣ୍ଡା ବିରିୟାନୀ ପୁରା ରେଡି ହେଇଯାଇଛି। ବହୁତ ବଢ଼ିଆ ଅଛେ ଅଣ୍ଡା ବିରିୟାନୀ ବି, ଦେଖନ୍ ପୁରା କେନ୍ତି ଅଣ୍ଡା ବିରିୟାନୀ ପୁରା ରେଡି ହେଇକରି ଅଛେ। ଆର୍ ଆପଣମାନକେ ଦେଖଉଛେ ଅଣ୍ଡା ବିରିୟାନୀ କେନ୍ତି ଅଛେ ବୋଲିକରି। ଏଟା ମୋର୍ ଅଣ୍ଡା ବିରିୟାନୀ। ଏବେ ଅଣ୍ଡା ବିରିୟାନୀ ଟିକେ ଖାଇ ଦେଖମା କେନ୍ତି ଲାଗୁଛେ ବୋଲିକରି। ଭଲ୍ ଲାଗୁଛେ। ଚିକେନ୍ ବିରିୟାନୀ ବେଶୀ ଦିନ ହେଲା ନା ଖାଇ ଖାଇ କିନି, ବେଶୀ ଥର ଖାଇ ଖାଇ କରି ଅଣ୍ଡା ବିରିୟାନୀ ବନେଇଲି। ଆପଣମାନେ ବି ବନନ୍ ଅଣ୍ଡା ବିରିୟାନୀ। ଆର୍ କେନ୍ତି ଲାଗ୍ସି ଟିକେ ମତେ କମେଣ୍ଟ କରିଦେବେ। ଆର୍ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ ଗୋଟେ, କମେଣ୍ଟ ଗୋଟେ କରିଦେବେ। Thank you for watching.